Puja Music. Like it and subscribe it. Puja Music. Like it and subscribe it. बाजे घंट बाजे कोल बाजे तुरी कहानी मामा पढ़ूरी उठुची पढ़ुची का घट पुरटी आज चक पांच पाणी ए उठुची पढ़ुची का घट पुरटी आज चक पांच पाणी बाजे घंट बाजे कोल बाजे तुरी कहानी मामा पढ़ूरी मुमीमा सिंगर घंट बाजुची खोल बाजुची प्रचंड खरा झामु चैत्र पंचपाड़ी पूजा म्यूजिक रे मत ये गीत चान्स मिली मु बहुत खुशी आ गीतटा को संगीत निर्देशना मनोज मिश्र एवं गीतिकार विनोद मिश्र यह लिखिंट से गीतटा पदे गाँव घोषारू बाजे घंट बाजे खोल बाजे तुरी कहानी मामा पड़े हुरी उठुची पड़ुची काकट पुरटी आज चैत्र पांच पाणी आरे उठुची पड़ुची काकट पुरटी आज चैत्र पांच पाणी उठुची पड़ुची काकट पुरटी आज चैत्र पांच पाणी आरे उठुची पड़ुची काकट पुरटी आज चैत्र पांच पाणी माकट गहाळी आसुची रे माळी टाई टाई खरा बारी कुळकुळी मार लागी डोरी उठुची पड़ुची काकट पुरटी आज चैत्र पांच पाणी आरे उठुची पड़ुची काकट पुरटी आज चैत्र पांच पाणी हेला मो जीवन भजन गाई तो भजन गाई धन्य हेला मो जीवन भजन गाई तो भजन गाई सुर ताल लय छंद सुर ताल लय छंद जानिना मुहिमा जानिना मुही थरे मते चाही देले कान डेरी सुनी देले जानिबे करुणा तोर अच्छी मो पाई मा धन्य हेला मो जीवन भजन गाई तो भजन गाई नमस्कार पूजा म्यूजिक रो मते कैसेट रे मिलची गाया पई ए गीत तो पूरा फील लागी छी एरा गाया पई एतरे होची गीत लेखी छंती विनोद मिश्र आ मनोज मिश्र यार संगीत निर्देशक कडा गाई छी आपन मन निश्चिंत एटा भी भल लागियो
ଘରେ କରିଛି ମୁଁ ଘର ଲୁହର ଛଣରେ କରିଛି ଛପର ଦୁଃଖର କାଠରେ କରିଛି ମୁଁ ଘର ଲୁହର ଛଣରେ କରିଛି ଛପର ଅଭାବ କଷ୍ଟକୁ କରିଛି କବାଟ ଭୋକର ଦାଉରେ କରେ ଯେତେ ନାଟ କଳାକାର ଜୀବନର କଳାକାର ଜୀବନର କାହାଣୀ ଏଇ ମା କାହାଣୀ ଏଇ ମା କାହାଣୀ କାହାଣୀ ମା କାହାଣୀ ଧନ୍ୟ ହେଲା ମୋ ଜୀବନ ଭଜନ ଗାଇ ତୋ ଭଜନ ଗାଇ ପୂଜା ମ୍ୟୁଜିକ୍ର ନୂଆ ଭଜନ କ୍ୟାସେଟ୍ର ରେକର୍ଡିଂ ଚାଲିଛି ଚୈତିଜାତ ମଙ୍ଗଳାଙ୍ଗ ଭଜନ ଗୀତ ବିନୋଦ ମିଶ୍ର ଲେଖିଛନ୍ତି ସଙ୍ଗୀତର ଭାର ମୁଁ ସମ୍ଭାଳିଛି ଗୀତ ଗୁଡ଼ାକ ବହୁତ ଶ୍ରୁତିମଧୁର ହେଇଛି ସଙ୍ଗୀତ ଦୃଷ୍ଟିରୁ ଆପଣମାନଙ୍କ ମନକୁ ନିଶ୍ଚୟ ଛୁଇଁବ ଏବଂ ମଙ୍ଗଳାଙ୍କ ରୀତିନୀତି ଭାବଧାରା ଉପରେ ଗୀତ ଗୁଡ଼ିକ ପର୍ଯ୍ୟବେସିତ ଆପଣମାନେ ଶୁଣନ୍ତୁ ଆପଣମାନଙ୍କୁ ବହୁତ ଭଲ ଲାଗିବ ଏହାପରେ ଗୀତର ସୁଟିଂ ହେବ ତାପରେ ସୁଟିଂ ପାଇଁ ଲୋକେସନ୍ ସବୁ ନିଆ ସରିଛି ମୋର ମେକଅପ୍ ମ୍ୟାନ୍ ଟିମ୍ର ସବୁ ସଦସ୍ୟ ସେମାନଙ୍କର ସଟ୍ ରେଡ଼ି କରୁଛନ୍ତି ରେକର୍ଡ଼ିଂ ପରେ ଆମେ ସେଠି ସୁଟିଂ ସେଟ୍କୁ ଯିବୁ ଏବଂ ଆପଣମାନଙ୍କୁ କେମିତି ସେ ଗୀତ ଭଲ ଲାଗିବ ସୁଟିଂ ଭଲ ଲାଗିବ ଆଉ ଆମେ ନିଶ୍ଚୟ ଚେଷ୍ଟା କରିବୁ ଆପଣମାନଙ୍କୁ ଏ କ୍ୟାସେଟ୍କୁ ବହୁତ ଭଲ ଭାବରେ ଭେଟିଦେବା ପାଇଁ ନମସ୍କାର ଶୁଣଲୋ ହୋ ହୋ ଶୁଣଲୋ ମା ମାଉସୀ ମା ମଙ୍ଗଳା ମହିମା ବସୀ ତାର ମହିମା ଅଟେ ଅପାର ସଦା ଝରେ ତା କରୁଣା ଝର ମାଉସୀ ଲୋ ମାଉସୀ ମାଉସୀ ଲୋ ମାଉସୀ ଭାବ ଅମୃତ ଧାରା ଦିଏ ବରସି ମା ସ୍ନେହ ପ୍ରସାଦ ପରସି ଶୁଣ ଶୁଣଲୋ ହୋ ହୋ ଶୁଣଲୋ ମା ମାଉସୀ ନମସ୍କାର ପୂଜା ମ୍ୟୁଜିକ୍ର ଚୈତିଜାତ କ୍ୟାସେଟ୍ ପାଇଁ ପ୍ରସ୍ତୁତି ଚାଲିଛି ଏ କ୍ୟାସେଟ୍ରେ ମୋତେ ମାଆଙ୍କର ଏକ ଭଜନ ଗାଇବା ପାଇଁ ଓଡ଼ିଶାର ସୁନାମଧନ୍ୟ ସଙ୍ଗୀତ ନିର୍ଦ୍ଦେଶକ ମନୋଜ ମିଶ୍ରଙ୍କ ନିର୍ଦ୍ଦେଶନାରେ ମୋତେ ଏକ ଭଜନ ମିଳିଛି ଯାହାକି ଏ ଭଜନର ସ୍ୱାଦ ଆପଣମାନଙ୍କ ପାଖରେ ପହଞ୍ଚିପାରିବ ନିଶ୍ଚିନ୍ତ ଭାବେ ଏ ଭଜନର ସ୍ୱାଦ ମାଆଙ୍କର ପ୍ରକୃତ ଜିନିଷ ଉପରେ ହିଁ ଆଧାରିତ ଏବଂ ଏଇ ଗୀତଟିକୁ ଲେଖିଛନ୍ତି ଶ୍ରୀଯୁକ୍ତ ବିନୋଦ ମିଶ୍ର ଯେଉଁ ପୂଜା ମ୍ୟୁଜିକ୍ର କମ୍ପାନୀ ଆପଣମାନଙ୍କ ପାଖରେ ପହଞ୍ଚାଇବେ ବହୁତ ଭଲ ଭଜନଟି ମୋତେ ଦେଇଛନ୍ତି ସେଥିପାଇଁ ମୁଁ ବହୁତ ଖୁସି ଭଜନଟି ଶୁଣ ଶୁଣଲୋ ହୋ ହୋ ଶୁଣଲୋ ମା ମାଉସୀ ମା ମଙ୍ଗଳା ମହିମା ବସି ମହାପ୍ରତାପୀ ଲଙ୍କାର ରାଜ